ຈ້າ ເອັຟຊີທີ່ຮັກທຸກທ່ານຈ້າ ວັນນີ້ທີ່ບ້ານເຮົານະ ໃນໂຄງການເຈ້ລຸຍລຸຍສວນນີ້ມີກະທ້ອນແຊ່ອີ່ມ ນ້ຳຈິ້ມລົດອະລ່ອຍນະ ມາໃຫ້ພີ່ນ້ອງເຮົາໄດ້ລອງລິ້ມຊິມລົດນະ ມີຄວາມສະອາດ ພ້ອມດ້ວຍລູກຫວ້າຫວານໆ. ອັນນີ້ໂຖດອງກະທ້ອນ ທີ່ທຳການຖະໜອມອາຫານນະ ແຊ່ອີ່ມເອົາມາປຸງລົດໃຫ້ພວກເຮົາໄດ້ລອງລິ້ມຊິມລົດສະອາດນະ ມີຄວາມສະອາດ ປຸງແຕ່ງ ປອກເປືອກແຊ່ອີ່ມ ໂດຍມີນ້ຳຈິ້ມທີ່ລົດຊາດດີ ໃຄສົນໃຈສັ່ງໄດ້ນະ. ວັນນີ້ຈະນຳໄປທີ່ບໍລິສັດຈ້ະ ຈຶ່ງມາບອກກ່າວເລົ່າພີ່ນ້ອງເຮົາໄດ້ຟັງໄດ້ເຫັນວ່ານີ້ຄືຝີມືເຈ້ລຸຍຈ້າ ເຈ້ວັນນາ ໃນໂຄງການເຈ້ລຸຍລຸຍສວນ ລະຈຶ່ງສ່ອງມາໃຫ້ພີ່ນ້ອງເຮົາໄດ້ດູກັບອາຫານບ້ານໆຂອງເຮົາທີ່ບ້ານສະໄໝກາງເຮົາຈ້ະ ວິທີທຳນະ ສະອາດປອດໄພ ເຊື່ອໝັ້ນໄດ້ ຝີມືເຈ້ລຸຍຈ້ະ. ສັ່ງໄປເຖິງແຟນຄລັບ ເອັຟຊີທຸກທ່ານ ໃຄຕ້ອງການຈະກິນກະທ້ອນແຊ່ອີ່ມ ລູກຫວ້າສຸກ ມາ ມາ ສັ່ງໄດ້ເລີຍເດີ ພີ່ນ້ອງເຮົາ.